ຄົບຮອບ 70 ປີ ວັນກໍ່ຕັ້ງພັກຄອມມິວນິດລາວ ຈັດໃຫຍ່ຈັດເຕັມ ສະເຫຼີມສະຫຼອງທົ່ວປະເທດ ສື່ທີວີເນ່ຍ 3 ວັນ 3 ຄືນ. ສະບາຍດີ ສະຫວັດດີຄັບ ທັກທາຍ FC ທຸກທ່ານທີ່ເຂົ້າມາຕິດຕາມຮັບຊົມ ຢູ່ກັບຜົມເທບໂຢຄັບ ພີ່ນ້ອງ ທາງເມືອງໄທກໍປະມານ 3 ທຸ່ມເຄິ່ງ. ທັກທາຍພີ່ນ້ອງຝັ່ງໄທ ຝັ່ງລາວ. ກ່ອນອື່ນຄັບພີ່ນ້ອງ ຢ່າລືມຝາກກົດແຊ ສະແດງຄວາມຄິດເຫັນກັນເຂົ້າມາຄັບພີ່ນ້ອງ. ສຳລັບຄລິບນີ້ຄັບພີ່ນ້ອງ ຄົບຮອບ 70 ປີ ການກໍ່ຕັ້ງພັກຄອມມິວນິດລາວ ຖືວ່າມີການສະເຫຼີມສະຫຼອງກັນທົ່ວປະເທດລາວ. ສື່ທີວີຕ່າງໆ ນະຄັບ ທຸກຊ່ອງເລື່ອນໄປໄຫນຕ້ອງເຈີ ພາດໄມ່ໄດ້ນະຄັບທຸກຄົນ. ດຽວລອງໄປຟັງບັນດາຜູ້ນຳ ອະດີດຜູ້ນຳມາລວມຕົວກັນ ອະດີດຜູ້ນຳຄອມມິວນິດລາວທັງໝົດມາລວມຕົວກັນ. ມັນຈະມີວະລີເດັດໆ ວິທີປູກຝັງ ການໂຄສະນາ. ດຽວລອງໄປຟັງກັນນະຄັບທຸກຄົນ ຕັ້ງໃຈຟັງດີໆ ນະ. ພັກປະຊາຊົນປະຕິວັດລາວໄດ້ຮັບການສ້າງຕັ້ງຂຶ້ນເມື່ອວັນທີ 22 ມີນາ ປີ 1955 ເຊິ່ງໄດ້ກາຍເປັນເຫດການການເມືອງທີ່ສ້າງບາດລ້ຽວປະຫວັດສາດ ນຳເອົາຂະບວນການປະຕິວັດ ກໍຄືພາລະກິດຕໍ່ສູ້ປະຕິວັດຂອງປະຊາຊົນລາວກ້າວສູ່ລະດັບສູງໃໝ່. ພາຍຫຼັງກຳເນີດເກີດຂຶ້ນ, ພັກປະຊາຊົນປະຕິວັດລາວ ໂດຍແມ່ນປະທານໄກສອນ ພົມວິຫານ ເປັນຜູ້ນຳໜ້າ, ໄດ້ນຳພາປະຊາຊົນລາວບັນດາເຜົ່າ ເຕົ້າໂຮມຄວາມສາມັກຄີເປັນປຶກແຜ່ນ, ດຳເນີນພາລະກິດຕໍ່ສູ້ກູ້ຊາດອັນລະອິດລະອ້ຽວ, ເດັດດ່ຽວໜຽວແໜ້ນ, ຍືດເຍື້ອຍາວນານ, ສາມາດຂັບໄລ່ພວກຮຸກຮານຕ່າງຊາດ ແລະ ໂຄ່ນລົ້ມອຳນາດການປົກຄອງທີ່ເປັນລູກແຫຼ່ງຕີນມືຂອງພວກເຂົາ. ລົບລ້າງລະບອບລາຊາທິປະໄຕຢ່າງສິ້ນເຊີງ ແລະ ສະຖາປະນາສາທາລະນະລັດປະຊາທິປະໄຕປະຊາຊົນລາວຂຶ້ນຢ່າງສະຫງ່າຜ່າເຜີຍໃນວັນທີ 2 ທັນວາ ປີ 1975 ເປັນການໄຂສາກຍຸກໃໝ່, ຍຸກແຫ່ງການປົກປັກຮັກສາ ແລະ ສ້າງສາປະເທດຊາດໃຫ້ມັ່ງຄັ່ງເຂັ້ມແຂງ, ປະຊາຊົນຮັ່ງມີຜາສຸກ, ສັງຄົມມີປະຊາທິປະໄຕ, ສີວິໄລ ແລະ ຍຸຕິທຳ, ນຳເອົາປະເທດຊາດກ້າວຂຶ້ນສູ່ສັງຄົມນິຍົມເທື່ອລະກ້າວ. ການເຕົ້າຈັດພິທີໂຮມຊຸມນຸມໃຫຍ່ລະດັບຊາດ ລະນຶກວັນສ້າງຕັ້ງພັກຄົບຮອບ 70 ປີ ແມ່ນເພື່ອທົບທວນຫວນຄືນມູນເຊື້ອແຫ່ງການກໍ່ຕັ້ງ, ການເຕີບໃຫຍ່ຂະຫຍາຍຕົວຢ່າງໜັກແໜ້ນ ແລະ ການນຳພາມີໄຊຢ່າງສະຫງ່າງາມ. ນີ້ແຫຼະຄັບທຸກທ່ານ ນີ້ຄືບາງຊ່ວງບາງຕອນທີ່ຜົມຕັດມາເສີຍໆ ນະ. ເລື່ອງລາວນີ້ ໂອ້ໂຫ ເຍອະມາກ ເລື່ອນທີວີຊ່ອງໄຫນນີ້ເຈີ ໄມ່ມີລາຍການອື່ນມາຂັ້ນເລີຍນະຄັບ ເພາະວ່າເປັນວັນສຳຄັນ ຄົບຮອບ 70 ປີ ການກໍ່ຕັ້ງພັກຄອມມິວນິດລາວ. ເນື້ອຫານີ້ຢ່າງທີ່ FC ໄດ້ຟັງນີ້ແຫຼະຄັບທຸກຄົນ. ເນື້ອຫາເລື່ອງລາວຕ່າງໆ ນີ້ ຄືກ່ອນທີ່ຈະສະຖາປະນາເປັນ ສປປ ລາວ ນີ້ ບົດບາດ ຜົນງານຂອງອະດີດຜູ້ນຳຄອມມິວນິດລາວນີ້ ກ່ອນທີ່ຈະເປັນ ສປປ ລາວ ນະ ຂັບໄລ່ຈັກກະພັດອາເມລິກາ, ລົ້ມລ້າງລະບອບກະສັດນະຄັບ, ລົ້ມລ້າງລະບອບສັກດິນາ, ສະຖາປະນາເປັນ ສປປ ລາວ. ເຮົາຈະຕ້ອງຊ່ວຍກັນຕໍ່ຕ້ານລູກແຫຼ່ງຕີນມື ກໍໝາຍເຖິງວ່າສະໝຸນ ລູກແຫຼ່ງຕີນມື ລູກແຫຼ່ງຕີນມືຈັກກະພັດອາເມລິກາ ຈັກກະພັດສັກດິນາ. ຄຳວ່າລູກແຫຼ່ງຕີນມືນີ້ຄືໝາຍເຖິງພວກສະໝຸນ ສະໝຸນຂອງອາເມລິກາ ສະໝຸນຂອງພວກສັກດິນາ. ພວກເຮົາຄົນລາວສູ່ຄົນຈະຕ້ອງຊ່ອຍກັນກຳຈັດຕໍ່ຕ້ານທຸກຮູບແບບ. ຜົມນັ່ງຟັງຢູ່ໃນຊ່ອງທີວີລາວນະຄັບພີ່ນ້ອງ ໂອ້ໂຫ ເຊື່ອໄໝ ຜູ້ນຳສູງສຸດພູດຂະໜາດນີ້ນະ ບັນດາພວກທີ່ຖືກລ້າງສະໝອງໃນ ສປປ ລາວ ນີ້ຂົນລຸກໝົດເລີຍນະ. ຂົນລຸກຄືຊື່ນຊົມຜູ້ນຳ ຄວາມເສຍສະຫຼະຂອງຜູ້ນຳ. ບາງຄົນນັ່ງຮ້ອງໄຫ້ຢູ່ໜ້າຈໍທີວີນະ ເໝືອນເກົາຫຼີເໜືອມາກເລີຍນະ ເຊື່ອແບບຫົວປັກຫົວປຳອະ ເຊື່ອບັນດາຜູ້ນຳຄອມມິວນິດລາວນະຄັບ. ເຂົາໂຄສະນາກໍພາກັນເຊື່ອ. ສະຖາປະນາເປັນ ສປປ ລາວ ມານີ້ 50 ປີ ຕັ້ງແຕ່ປີ 1975 ຕາມລ່າສະຖາບັນກະສັດນະຮະ ກຳຈັດທຸກຢ່າງ. ຂໍໃຫ້ມີຂ່າວສະຖາບັນກະສັດ ເຊື້ອກະສັດຢູ່ໃນປະເທດໄຫນ ໃນປະເທດເພື່ອນບ້ານນີ້ ໂອ້ໂຫ ກຳຈັດໃຫ້ລຽບ ເຊື້ອພະວົງໄມ່ໃຫ້ລອດນະຮະ. ຂໍໃຫ້ມີຂ່າວນະ ກູສັ່ງເລີຍ. ໄດ້ທຸກຮູບແບບນະຄັບ. ນີ້ແຫຼະຄັບພີ່ນ້ອງ ອັນນີ້ຄືການໂຄສະນາໃນຮູບແບບໜຶ່ງ. ຊ່ອງອື່ນນຳສະເໜີໄມ່ໄດ້ນະ ຊ່ວງນີ້ເນີ້ຍ ຕ້ອງນີ້ຢ່າງດຽວ ຕ້ອງເຈີເຂົານະຄັບ. ເຂົາກໍຈະພາກັນ ລອງໄປດູສື່ທີວີລາວນະ ມັນຈະໃສ່ຊຸດມາ ໂອ້ໂຫ ລາກຈູງແຂນກັນມາເລີຍ ຕັ້ງແຕ່ຫຼັງໄກສອນ ພົມວິຫານນະຄັບ ຊື່ນຊົມຜູ້ນຳໄກສອນທີ່ຢູ່ໃນແບັງລາວນະ ທີ່ວ່າຄົນເຊື້ອສາຍຫວຽດນາມ ຊື່ນຊົມແບບສຸດອົກສຸດໃຈ. ຜົມຟັງເນື້ອຫາແຕ່ລະຄັ້ງນະ ໄມ່ມີຄຳວ່າຄອມມິວນິດເລີຍ ມີແຕ່ປະຊາທິປະໄຕ ປະຊາທິປະໄຕ ປະຊາຊົນລາວ ພັກປະຊາຊົນປະຕິວັດລາວນະຄັບ ເອົາປະຊາຊົນມາເປັນຂໍ້ອ້າງ ເພື່ອລົ້ມລ້າງລະບອບການປົກຄອງ ລົ້ມລ້າງສະຖາບັນກະສັດຕົວເອງ ແລ້ວກໍໂຄສະນາມາ 50 ປີ ເຈີທີ່ຖະໜົນຫົນທາງ ບົນສະພານລອຍ ຂ້າງຖະໜົນ ຈະມີຄຳຂວັນນະຄັບ ພັກປະຊາຊົນປະຕິວັດລາວ ໝັ້ນຍືນຢ່າງສຸດໃຈ ພັກນຳພາປະຊາຊົນຈະເລີນ ເພິ່ນວ່າ ໝາຍເຖິງວ່າພັກປະຊາຊົນປະຕິວັດລາວ ພັກຄອມມິວນິດລາວນີ້ນຳພາການບໍລິຫານ ປະເທດຍັງໄງກໍຈະເລີນ ປະເທດຍັງໄງກໍພັດທະນາ. ອັນນີ້ຄືປະເທດເພື່ອນບ້ານທີ່ຕິດກັບລາວນີ້ນະຄັບ ເຂົາໄປເຖິງດາວອັງຄານກັນໝົດແລ້ວນະ ມຶງຍັງຈະມານັ່ງຟັງເລື່ອງການໂຄສະນາຊວນເຊື່ອ ເປົ່າຫູທຸກວັນທຸກວັນ ແລ້ວກໍບັງຄັບໃຫ້ປະຊາຊົນນີ້ເຂົ້າເຖິງການສຶກສາໜ້ອຍ ມັນຈະໄດ້ແບບກົດງ່າຍ. ພວກທີ່ເຂົ້າໄມ່ເຖິງການສຶກສາຟັງແລ້ວກໍເຊື່ອແບບ ໂອ້ໂຫ ຫົວປັກຫົວປຳນະຮະ. ເຊື່ອແລ້ວໄມ່ພໍນະ ຕ້ອງບອກລູກບອກຫຼານຕໍ່ອີກວ່າຕ້ອງສຳນຶກບຸນຄຸນຜູ້ນຳ ຈະຕ້ອງຄິດດີຕໍ່ຜູ້ນຳ ຈະຕ້ອງໄມ່ວິຈານຜູ້ນຳ ຈະຕ້ອງໄມ່ຄິດຮ້າຍຕໍ່ຜູ້ນຳ. ນີ້ແຫຼະຄັບ ນີ້ຄືການປູກຝັງ. ມັນໄມ່ແປກນະ ພວກລູກຫຼານ ພວກຄອມມິວນິດລາວເນີ້ຍ ທີ່ພວກມະນຸດຖ້ຳທັງຫຼາຍທີ່ມັນມີຄວາມຄິດແບບນີ້ ເພາະມັນຖືກສອນມາແບບນີ້ໄງ. ສອນໃຫ້ຕໍ່ຕ້ານລະບອບກະສັດ ລະບອບສັກດິນາ ຕໍ່ຕ້ານຈັກກະພັດອາເມລິກາຝ່າຍເສລີ. ນີ້ຄັບ ມັນກໍເລີຍເງຍຫົວໄມ່ຂຶ້ນ ມັນກໍເລີຍຕ້ອງລ້າຫຼັງໄປເໝືອນເກົາຫຼີເໜືອເລີຍນະ ສະໄຕລ໌ດຽວກັນເລີຍນະຄັບ. ໄມ່ຈະເລີນໄມ່ເປັນໄລ ຜູ້ນຳຈະຕ້ອງຍິ່ງໃຫຍ່ ຜູ້ນຳຈະຕ້ອງອີ່ມ ປະຊາຊົນໄມ່ອີ່ມໄມ່ເປັນໄລ ກູເສຍສະຫຼະເພື່ອຜູ້ນຳ ໃນເມື່ອມັນໄດ້ຮັບການປູກຝັງໃຊ່ໄໝນະຄັບ. ນີ້ແຫຼະຄັບພີ່ນ້ອງ ສປປ ລາວ ນະປັດຈຸບັນ 50 ປີ ເພາະຢ່າງນີ້ແຫຼະຄັບ ມັນກໍເລີຍໄມ່ໄປໄຫນນະຮະ. ຂອບຄຸນຄັບພີ່ນ້ອງຄັບ ຢ່າລືມຝາກກົດແຊ ກົດຕິດຕາມ ແລ້ວກໍຄອມເມັນກັນເຂົ້າມາຫຼາຍໆຄັບພີ່ນ້ອງ. ສະບາຍດີ ສະຫວັດດີຄັບ.